ี้ค่ะสมาวุธีตะเกียงก้องหมดเนี่ยพวกกูนี่เนี่ยสมาวุธีเสร็จไปแท้เลยลาชูญูอ่ะสมาวุธีเนี่ยเนี่ยกูไฟต์ก็รู้สึกมากเลยกูทีเนี้ยนี่เจ๊ซุซุติเนี่ยกูบอกเลยว่าคุณอาก็ไม่เนี่ยซะเปล่าๆว่าเนี่ยกูมีเนี่ยพวกกูนี่ญูก้อง30คนชื่อไอ้แท้มาจม้าไม่ต้องพูดอ่ะงาญูก็ไม่ชื่อแจ้งมาเลยจม้าคงลงต้องเลยมาลงต้องแล้วสมมุติยังใจอยู่เออดีกรณีเนี่ยดีกว่าพวกผมคิดในยุคนี้ดีซีเนี่ยคุณอาจารย์เจ้าของจะมาอีกยกอย่างขึ้นมาเลยตุ๊ปาปาราริบาลีอ่ะก็คุณอาจารย์เนี่ยสั่งเยอะกว่าพวกจะมาทุกเยอะเลยอะคุณจะมาเนี่ยกูด้วยเนี่ยก็อันตรายชื่อไอ้ดิยุคนี้ดีซีเนี่ยทุชาได้เคสตัวต้องคุณอาจารย์มาเปรียบเทียบเลยนะบัดนี้ก็จะมีซีชูผู้คิดในการเซเนจอเซลล์จอมาอินซูลินโคยาเมโซเรอะเซนโยกอยู่ในเฉยดีจงเกลินซีเนโคแลโกจม่า2ลง4ลง3ฉิ่งสิเวตินโด2ละคือมาอินซูลินมาโคยาในเฉยจม่าเมอ่ะตอกเนี่ยในอังกฤษซีซีโซซี4ลงละดูโด3ลงที่อยู่ช่อชะได้แล้วนัมเบอร์1จงเกลินซีเนโคนะก็นัมเบอร์1ก็จม่าเนี่ยตะเหงชินดูโจจองเนี่ยตะเหงชินดูสมมุติขึ้นตาเวกเกซ่าคุณจะมาได้ดีป่ะล่ะเวกเกซ่ามามาถ้าเราเวกเกซ่าเนี่ยตัวตุยอ่ะตุยที่คุณเกซ่าဖြစ်တယ်ရှိတယ်ตุยที่คุณเกซ่าရှိတယ်အဲ့ဒီထဲမှာပူဝီဆိုးတာကตุยที่คุณเกซ่าအခုသူဖြစ်တာကตุยที่คุณเกซ่าမှာဒီ CML လို့ခေါ်တယ် Chronic Myeloid Leukemia ဆိုတဲ့ဟာအဲ့ဒီမှာလဲသူဆိုလို့ရှိရင်ဒီလူယုံကင်းလင်းစည်းနှလုံးကိုလံယုံကင်းကိုလံလေးလုံးအဲ့ဒါတရက်ကိုနှစ်ကျင်းโปรตีนเนี่ยทวยပြီးတော့တောက်ခဲ့ချင်ပါတမနဲ့ငားရက်သွေးမှာသူ့ရဲ့သွေးအဖြစ်ကနော်မယ်ဘဲကိုပြန်ပြီးတော့ရပါတကယ်လို့ခင်ဗျားတို့လိမ့်တာချင်တယ်ဆိုလို့ရှိရင်ဒီမှာဒီမှာဇက်တွေရှိပါတယ်ပြလို့ပြနောက်ပြရတာကတော့ဒီမှာရဲ့ဒီမှာပေါ့အဲ့ကလေးလေးကမွေးလေးရပါနှလုံးဆုတ်ရှင်မလုံခဲ့ရောပါသူကမွေးပါပြီဆိုကြတဲ့အဲ့29ရက်လောက်ကစပြီးဆေးကိုဆေးခန်းနဲ့ပြီးနေရတဲ့ကလေးအဲ့ဒီကလေးဒီမှာစီရောက်တဲ့ချိန်မှာအဲ့3နှစ်ဟိုအလေးချိန်ကလည်းဘုံကမမီအများ3နှစ်ကလေးက12 kg လောက်ရှိရမယ်ကလေးကသူက9 kg လောက်ပဲရှိတယ်။ကျမစီကလာရည်ရွယ်ချက်ကပါလဲဆိုတော့ဟိုသူ300လောက်စုထားပြီးတဲ့ဟိုနိုင်ငံသားဆရာဝန်ကြီးတွေလာတဲ့အချိန်မှာမိင်္ဂလာလုံးစစ်စေးရုံမှာအဲ့ကလေးကခွဲပြီးပြုလုံးလုံးစင်ဝိတ်တက်အောင်လို့ဆိုတဲ့ရည်ရွယ်ချက်နဲ့ကျမစီလာ။ကျမဒီယုံကြည်ရင်းစည်းပုံလမ်းကိုမိတ်ဆက်ပေးလိုက်တဲ့အချိန်မှာအခုဆိုရင်အဲ့ကလေးကဒီနှလုံးရောဂါကတော့တောက်နေရတဲ့ဆေးခုနှစ်မျိုးကနေနောက်ဆုံးတစ်မျိုးကိုလေးဖို့ပုံပုံပဲတောက်ရတော့တယ်အခုလုံးဝမကွဲရတော့ဘူးမင်းရကျမသူ့ခွေးကချိန်ကြည့်လိုက်တဲ့အချိန်မှာစနစ်တကမှနည်းတည်းရှိအခုဒါလက်ရှိသူ့ရဲ့ကောင်းမွန်တာလည်းအခြေအနေပေါ့နော်ဒါယုံကြည်နေစည်းနဲ့ပုံလမ်းကိုတောက်တော့ကောင်းသွားတဲ့ဒီသုံးခုပေါ့ကျန်တာတော့အများကြီးရှိသေးတယ်နောက်တစ်ခုကကျတော့ဟိုခုနဆရာလည်းပြောသွားတယ်ဒီပညာလေးကအားကိုးတက်လာရဲဆိုတာကိုကျမအဲ့ဒါကိုပြောပြချင်တယ်။ကျမရဲ့ကိုယ်ကိုအဲ့ဒါပါလဲဆိုတော့ဒီကုမ္ပဏီမှာဒီပညာနဲ့ပတ်သက်ပြီးတော့ထုတ်ထားတဲ့အားညက်လုံးညက်စီအားစီ i plus ဆိုတာရှိတယ်။နောက် legendary ဆိုတာရှိတယ်။ fighter king ဆိုတာရှိတယ်။အဲ့ဒီမှာကျမလုံးဝအဆိုင်ဆိုင်ဘာမှမလုပ်နဲ့ဆိုတော့အဲ့ဒီစီးလေးကိုမီအောင်ထုတ်နိုင်တဲ့အင်္ဂလိပ်စီကျမတို့နောက်ပိုင်းစီးနေတာလုံးဝမရှိဘူး။ဥမာ i plus ကိုပြောရမယ်ဆိုအဲ့ဒါတော့ကျမရဲ့ကိုယ်ကိုပေါ့။ကျမကစာလဲဖတ်တာများတယ်အော်အင်တာနက်နဲ့တယ်လီဖုန်းနဲ့အဲ့လိုပြည်တာလည်းတော်တော်ဝါသနာပါတော့အဲ့မျက်စိကတော့မှမမပြီးပြီးဖို့ဆိုတာဘလို့ပဲကြည့်နေရညမျိုးချုံအဲ့လိုမျိုးဆိုတဲ့အခါကျတော့ကျမမျက်စိကပြောရရင်24နာရီနားရတဲ့အချိန်ကဘယ်လိုမှမဟုတ်တာ9နာရီတော့ရှိတယ်တော်တော်နည်းတဲ့ပြည့်စုံ3နာရီပါအဲ့တော့ကျမမျက်လုံးကသိပြီးရောအဆင်မပြေဘူးဘလို့ဖြစ်လာလဲဆိုညညမှန်လဲတက်ရတယ်ပါဝါကတော့နည်းပါတယ်အစိတ်ကြော်ပါပဲဒါပေမဲ့ဘာဖြစ်လာလဲဆိုအဲ့ဒီညမှန်တက်နေတဲ့ဒီလိုအလင်းရောင်ဆူးတဲ့အာကျွန်မညလုံးကိုစိုက်ပြီးတော့မကြည့်နိုင်ဘူး။အဲ့လိုကြည့်လို့ရှိရင်ဒီလိုအလိုလိုကြည့်တယ်။ပြီးတော့ဘာဝင်ဝဲကြည့်ကြည့်မျက်စိကဝါလာတယ်။နောက်တစ်ခုကကျွန်မစိတ်ချင်တာဒါမျက်စိအနာမရဘူး။အဲ့တော့အနာရအောင်မျက်စိကိုပိတ်လိုက်ရင်โอเคပဲလို့ထင်။ဒါပေမဲ့တကယ်ခံစားမှုကြီးတယ်။အဲ့ညလုံးကိုကောင်းကောင်းမွန်မွန်ပိတ်လို့မရဘူး။ညလုံးကအောင့်။အဲ့တော့ကျွန်မစဉ်းစားကြည့်လိုက်တာကွာဆန်းတဲ့တော့ဘာတော့ရည်ရင်တော့ဖြစ်တော့ကောင်းနေရတယ်ကြိုက်တယ်။အဲ့ဒီအချိန်မှာကျွန်မမန္တလေးကိုသွားတယ်ဒီထုတ်ကုန်ကြီးအကြောင်းကျွန်မသွားလေးလာတဲ့အချိန်မှာဒီ i class အကြောင်းကျွန်မသိတာလေ။သိလာတဲ့အတွက်ကျွန်မဟိုပါတဲ့ပစ္စည်းတွေတောင်းလာလို့ကျွန်တော်မပြောတော့ဘူးနော်။ဦးသေးတောက်လိုက်တယ်မနဲ့တစ်ထုံညတစ်ထုံ။၃ရက်လောက်ကအဲ့ဒီအောက်ထဲကိုကျွန်မပြောက်
สเซียตะบูเวกงเอเยสลงมาตาวาจมะตีจาวุเยมันไซวงมาคว้าพี่รอเสร็จเนี่ยแม่มันตาวาบาลงอ่ะไม่ရှိหรอเดี๋ยวสิทุกเฉยทุกตาดูมีดิจมะกุจิตัวอย่างดาไอเดนะตัวอ่ะไฟกันนี้ไฟกันนี้ตัวคุณน่ะไม่เห็นสารแล้วเปล่าดูดีโลสร้างทุกข์สร้างได้จริงๆตกเวไม่อยากดูว่ามีแต่ดีกว่าตะแกงจมะรู้ทําตัวนี้ดีโลยัดอยู่ในกูที่สร้างใหม่กูด้วยคอลลาเจนแท้ๆอย่างนี้อาตีเนี่ยปูพี่รอดูดีๆจม่ามีสมมุติว่าดีไฟเตอร์คลีนโหจม่าอ่ะยูจ้อสิทธิ์นี่แหละเปลี่ยนตามมาบาสิรอสุดเดียวจม่าไปเออคุณเนี่ยดูมานี่แหละดูลงว่าโหนักดีโลไทยเนี่ยไม่ได้แยกออกไปสมมุติดีดูบ้างอ่ะก็เจอล่ะเนาะไม่ปลุกตัวก็ผิดเนาะพี่รอสิดูว่าสักทีโหโหยัดมาเนี่ยแหละจะจ๋าเลยยัดนี่ยัดนี่ไปออกมาผิดๆจริงๆเนี่ยชอบมาทีเราก็ชอบดูยาตาแต่ที่ได้อยู่จีนได้มาดูหนามาก็เป็นใช่เออจม่านี่แหละไอ้ดูหนาล่ะด้วยเป้ดีไฟเตอร์เก่งออกเป้แล้วตัวซีโชขึ้นได้ด้วยจม่าไฟเบอร์แท้ไปได้โปรตีนแท้และตัวเบอร์นี่แท้ไอ้4นิ้วสะลงโหนี่ได้นี่ได้ชิคที่ใต้เนี่ยดูหนาล่ะตัดตาได้เนี่ยมาผิดแล้วอะตัดจีนโหจม่านี่68นี่ชื่อป้านี่นี่เนเน่ต้วยจ่าเลยอ่ะเปลี่ยนไปสู่ပြီးတော့ตีนน่ะตู้เย็นแท้ไปไก่อ่ะตีนๆนี่เปลี่ยนไปจมายกูเนาะนับว่าเนตโตเฟรีกาပြောရမယ်ဆိုလို့ရှိရင်သူကခန္ဓာကိုယ်ထဲမှာခန္ဓာကိုယ်ဆောင်ရှောက်နေစစ်သားတွေထည့်ပြီးလို့ခန္ဓာကိုယ်မှာနှာခေါင်းကဒီသက်ရှူလမ်းကြောင်းကပဲဖြစ်ဖြစ်အစာအိမ်ကလမ်းကြောင်းကပဲဖြစ်ဖြစ်ဝေးလမ်းကြောင်းကပဲဖြစ်ဖြစ်ကိုယ်တွေဆိုတာနှီးပေါင်းဆုံးတွဲနေတာအဲ့ဒီခါကိုကာဝယ်ခြင်းနဲ့ဆိုရင်လက်တူပဲဒီပုံမှာတောက်လို့ရတယ်ကျမစိတ်ထဲမှာဆိုလက်တူပဲဒီလိုသွားပိုက်ပြီးလို့ဆိုတာဟိုအများကြီးလို့ပြောဘာဖြစ်လို့လဲဆိုတော့ကုတရားကြီးကတုတ်ခွေးရအခုဆိုပုံပြီးသုံးနေတာဒီဒီပါကြောက်နေတယ်ဂျပန်ဥတော့ရအောင်ဟောအဲ့ဒါလေးအကုန်လုံးကျမစိတ်ထဲမှာဒီမှာ30ပါတယ်20ကျော်လောက်ကအကုန်လုံးကတုတ်ပြီးပဲအဲ့တော့ကျမတို့အဲ့ဒီလက်တူပဲဒီနဲ့ fiber ကိုပုံမှန်လေးတောက်တော့အဲ့ဒီတုတ်ခွေးများတစ်လောကလုံးတုတ်ခွေးဖြစ်တယ်ကျမတို့ဒီမှာဒီဖန်တဲ့ချိန်မှာဒီမတ်ကြီးတက်ထားရင်ဒီချင်းချင်းကိုဖိုက်ကောက်ဆက်ဆက်တယ်ဖြစ်မှာဆိုးတယ်မှန်တယ်ဒီလိုမျိုးပဲပုံမှန်တော့အခုချိန်ကြီးကျမလုံးဝတုတ်သွင်းဖြစ်တယ်ကျမတို့ဇွာမှာတုတ်သွင်းဖြစ်နေတာဂျာတော့ဇွာတွားပြီးတွေ့ရမှာအမေကျမလုံးဝမဖြစ်ကျမတို့လူငါတွေနဲ့ဆက်သွယ်ရဆက်ဆံရတာကျမမရှိဘူးအဲ့ဒါကတော့လက်တူတွေရဲ့ကောင်းတဲ့ချက်ပေါ့ခုနမှမင်းဆန်းပြောလို့ဒီလမ်းကြောင်းတွေမှာသူကစီလမ်းကြောင်းကိုဝင်နေတူလားကျမလက်တူတွေနဲ့ထုတ်သုံးချိန်ပေးလိုက်တယ်အဲ့ဒီ6ခုကတော့နောက်ရအဲ့ဒီကလုံးဝအတူတက်တာတော့နော်သူ့ကိုလုံးဝပျောက်သွားတယ်ဒီလိုကျမမဆုံးဘူးတော့နောက်တစ်ခုကသွားပိုက်စီသွားပိုက်စီဆိုတာကျမစိတ်ကမှမကုန်ဘူးတော့အများကြီးကုန်တယ်သွားပိုက်စီပုံတွေးနေရပြောတဲ့တင်းကိုခိုက်ပြောလို့ရဒါပေမဲ့အဲ့ဒီထဲမှာသာအခုချားတဲ့အဲ case လေးတစ်ခုပေါ့အဲ့ဒါကအဲ့ဒီပေါင်မလေးတယောက်ကအသက်30လောက်ကဟို injection effect ခေါ်တာပေါ့နော်ဒီဘယ်မှာဆေးကုလဲမဖြစ်တခြားဘက်ကရွာမှာဆေးကုပြီးအဲ့တော့ပြီးတယ်လားဖြစ်နေပြီဆေးကုကတော့ခွဲခွဲပြီးတော့သူ့ရဲ့ခွဲတဲ့ဟိုကပြောရမယ်ဆိုရင်၄လရှိကျမ၄ရက်ချိန်ကိုပေးချမေးတယ်၄ပတ်ချိန်ကိုပေးချမေးတယ်လုံးဝမမ၄လရှိဆေးရုံမှာအဲ့ဒီဟိုကဒရင်စင်ထည့်တာအဲ့အခေါင်းကြီးထဲကို boss တွေနဲ့ဒီပတ်တူနေနဲ့ထည့်တာအကျမစီလာတဲ့ချိန်ကျမပြောလို့ပေါ့ဆရာမနာမှာဆေးကောင်းနေရှိတယ်ဒါလားဆိုတော့တော်တော်ဝေးတယ်ကျမဆေးကောင်းဖွင့်တဲ့နေရာလေးဒီလာရတဲ့နေရာအဲ့မှာအကြည့်လိုက်တော့အခေါင်းကတော့လောင်းမှမရှိတင်လာမှာအဝါကကျတော့ဒီလက်မအားဘူးနောက်စားတော့ရှိအဲ့ကဲကိုအဲ့ဖွင့်ခဲ့လိုက်တယ်တကယ်တမ်းကသူ့အနာကဟိုပြောရမယ်ဆိုရောက်ချင်နေတာကိုကအဲ့ဒီဟိုကပတိဆိုင်ကြီးကိုအင်းကိုချိန်ခုခဲ့ပြီးတော့ဘယ်လိုလုပ်ပြီးအပားအသက်တက်တယ်အဲ့လိုဖြစ်ကျမတို့ပါဆေးမလို့ဒီအင်္ဂလိပ်ဆေးလုံးဝမသိအဲ့တော့တိုင်းစီတောက်ကိုကျွန်တော်ရောက်ပြီးလိုက်အဲ့ဒါကိုနေအဲ့ပတိစားကိုဖြုတ်အိမ်ရောက်လာတဲ့အဲ့ခဲကိုသွားတိုင်းစီကိုခဲဟိုနားကျက်တဲ့အံလေးနဲ့ပုံနိုင်တဲ့လောက်လေးအဲ့ခဲကိုသိပ်ပြီးခဲနောက်တစ်ပတ်နေတော့အဲ့ဒီမှာပြတာလုံးဝပြီကျမတွေ့ကြုံထဲမှာသွားတိုင်းစီရာအနာကျက်တာအားမြင်စီရဲ့နောက်တစ်ခုကကျတော့ဘူးအီကူဘူးအီကူကသူကဝိရှောစက်ပြာလေးနဲ့ထုတ်အရင်တော့ကတော့ကျမကျန်တာဘိုးကြီးကကဘူးကိုတောင်းရှိဆောင်ကျမကဝိရှောစက်ပြာအတွက်သုံးတဲ့စက်ပြာကြီးဘူးကမှ3000လေးထောက်ပေးရတာကြီးကြီးတယ်ပေါ့ဒါပေမဲ့တရက်ကတော့ဘလို့ဖြစ်လဲဆိုတော့ဟိုတားကကျမတို့တားအင်ဂျင်ဝိုင်းယူသွားတယ်ကျမထားပါတော့အဲ့ဒီအင်ဂျင်ဝိုင်းကကျမအကူရဲ့ဘူးကအင်ဂျင်ဖြူဘူးကဆ
ว่าปูโลปีปูนาได้ที่จะปูโลนะปีว่าได้ขาดจะรอคือว่าง่ายที่ยอมยี่ยาวที่สุดจะมาเอาแบบใหญ่จะมาให้มาตัดที่ยาวเดียวคุยปูเข้าปูโลไอ้พงนี่เนี่ยเน้นเน้นที่เป็นย้อนไปเลยตู้ใส่ลงปูเราไปชิมจะมาให้เราแค่ไหนแค่เพียงโอ้ยยินดีพัฒนาเสร็จแล้วที่ยังไม่ได้มาจะมาเปลี่ยนไอ้ยินจีวายแบบที่เราบอกยินจีวายแล้วลีเนี่ยเป็นใครคนไหนกันรู้อ่ะสำหรับเสี่ยวเนี่ยคือตุ้ยซูนาลูเอตชาลูกูมาสมุชิเอวินกับซาลีลูเอ็นจีเอ็กซ์ทีวีแต่ตาแค่ตาตีน่ารักจังมูแต่ตัวไทยนี่แหละค่ะเป็นสัจจะเป็นความจริงแต่แม้ที่ตุ้ยมูเนี่ยนายว่าใส่ดีโชว์เลยใช่ไหมรู้ว่าคุยกันเนี่ยนะน้าตุ้ยมูเนี่ยเป็นตัวใส่ตุ้ยตุ้ยซีเนี่ยตุ้ยนายเราไม่ได้เนาะน้าจะกูว่าพีเคซีรีส์พีเคซีรีส์ส่วนจะมาใจโง่กับโง่เนี่ยตรงนู้นเนี่ยก็ยังมาเป็นสัปดาห์ยังน้องอาจจะมาคอมเมนต์ชมตรงนี้ปานุตรงนั้นเลยสุดอกเฮียนั้นส่วนที่เราต้องทำอะไรมาจีจงใส่ใจอะไรสิยาเว้ยลูเรียดีจีนยาวจ้าเราตรงใจมีใส่ใจหัวเท่ากันกับใส่ใจเราตู้แต่แกเนี่ยจีนยาวหลังเขาลงจูบสวยจีนนั่งเหลือโยโย่กับผู้เรียนยูสงตรงนี้จีนยาวจีนสูงลูเรียเรามาเที่ยงเที่ยงจะมาเราไอ้ที่ชักตุ้ดีเนี่ยเฉยๆดีแค่สุดที่สุดด้วยละมาคงงงเอ็มยันนั้นเป็นสัจจะสวยเอ็มยันนั้นเป็นสัจจะเนี่ยเอาไอ้สกินแคร์มาตาดูหน้าบอกไอ้ที่นั่นอยู่เนี่ยดีวัชชันมาดูหน้าเดียวสวยไอ้ที่วัชชันโอ้เสียข้ามาจ้าต้องเข้าตัวอะไรเฉยๆนั่นตีเราคงมองกูดีเลยดีนั่นอยู่มองมาต้องต้องสวยนั่นแป๊บเป็นมาตัววัชชันที่ดีแต่ละนั่นจะมาเมียหน้าเอร่าจะมาสกินยาอาเซนสติฟิตไม่แก้ไม่ได้แก้ไม่ได้ไม่ก็ได้มาเลยนี่อย่างชัดเจนมากเองเลยอย่างจ้าไอ้ที่เป็นได้ก็เลยจะมาอย่างที่สกินแคร์ไปจ้าทำไมกูเอสเซ่เดซายตูนายไอ้มันอยู่เบาอยู่ตรงนั้นแล้วถ้าจู่จู่เราจะมาเป็นเด็กก็โตอยู่ป่าว่าไม่ชิดเราเออไอ้กูตรงนั้นทั้งหมดที่สี่เนี่ยก็ตั้งแต่กูด้วยเนี่ยมันจะมาหมาง่ายกว่าเนาะกูเจ้ามาเรียกเราดูเช็คได้เป็นเซนต์ดีมาสุดๆแกรู้ไม่เคยรู้ดีเลยข้าน้ำปีเนี่ยเฉยๆมาวันนี้เฉยๆมีทุกอย่างอารมณ์จริงๆ